ཇུ་ལེ། ང་འཇིགས་མེད་ཤེས་རབ་ལྷ་མོ། ཏེ་ནེ་མ་འོངས་པའི་ལ་དྭགས་དང་གཞོན་ནུའི་ལམ་བཟང་གཉིས་ཀའི་ཟུང་འབྲེལ་ལ་འགྲུལ་ལེ་ཡོད་ཁན་ནི་འཆར་གཞི་བོ་ནང་ཉམ་པོ་ཡང་སྐྱར་ལན་ཅིག་ཉམ་ནེ་དུལ་ལ་མཇལ་ཏེ་ཡོད་ལེ། ཏེ་ནེ་དེ་རིང་ངའི་འི་གློག་བརྙན་པོ་བརྒྱུད་དེ་ཡང་མི་མང་ཀུན་ལ་བདེན་བཞི་ཡང་ན་བདེན་པ་བཞི་ཀ་ངོ་སྤྲོད་ཅིག་ཞུ་ཅེས་སི་བརྩོན་འགྲུས་ཞུ་ལེ། གོ་མ་ངས་བདེན་བཞི་བོའི་དོན་པོ་ཙིག་ཞིག་ཞུ་ཨིན། ཏེ་ནེ་ཏེ་བོའི་སྟིང་ནེ་ངས་བདེན་བཞི་བོ་ཁག་གཉིས་སི་ནང་ཁག་བཞི་ནང་ཏེ་ནེ་ངས་ཟེར་ཨིན་ལེ། ཏེ་ནེ་ཚང་མའི་སང་གོ་མ་ང་ཏི་བདེན་བཞི་བོའི་དོན་པོ་ཙིག་ཟེར་ན། ཏེ་ནེ་བདེན་བཞི་ཧ་ལ་ལེ་ཡང་ན་ང་ཏི་ཨིན་ཇི་ནང་ Four Noble Truth ཞུ་ན། Four Noble Truth ཧ་ལ་ལེ་ང་ཏང་ཏེ་ནེ་རྫུན་མན་ཁན་ཅིག་ང་ཏི་བདེན་པ་ཞུ་ན་ལེ། ཏེ་ནེ་བདེན་པ་བཞི་བོའི་སྐོར་ལ་ཏེ་ནེ་དེ་རིང་ངས་ངོ་སྤྲོད་ཅིག་ཞུ་ལེ། བདེན་པ་བཞི་བོ་ཅི་ཅི་ནོག་ཞུ་ན། ཏེ་ནེ་བདེན་པ་བཞི་བོ་ནི་ང་ཏང་སྡུག་བསྔལ་བདེན་པ། ཀུན་འབྱུང་བདེན་པ། འགོག་པའི་བདེན་པ་དང་ལམ་གྱི་བདེན་པ་བཞི་ནོག་ཧ་ལ་ལེ། ཏེ་ཚང་མའི་སང་གོ་མ་ཏེ་ནེ་ང་ཏང་སྡུག་བསྔལ་བདེན་པའི་ཀ་ངོ་སྤྲོད་ཅིག་ཞུ་ན། ཏེ་ནེ་སྡུག་བསྔལ་ཟེར་ན་ང་ཏང་ནི་སྐྱིད་པོ་མེད་ས་ཞིག་ག་ཀ་རུ་ང་ཏང་སྐྱིད་པོ་མེད་ཧ་ལ། ཏེ་ནེ་ང་ཏང་ཀ་རུ་ཕུན་སུམ་ཚོགས་པ་ཞིག་མེད། ཏེ་ནེ་སེམས་མ་བདེ་སྐྱིད་ཐོབ་པ་མེད། ཏེ་ཙོགས་ཤིག་ཇག་ཞིག་གི་ཡ་ཏེ་ཙོགས་སི་ང་ཏང་ཨི་ཟུག་ཤ་ང་ཏི་སྡུག་བསྔལ་ཞུ་ནོག་ཧ་ལ་ལེ། ཏེ་ནེ་སྡུག་བསྔལ་ལི་བདེན་པ་བོ་ཅི་ནོག་ཞུ་ན། ཏེ་ང་ཏང་འཁོར་བ་རིགས་དྲུག་སེམས་ཅན་ཞིག་ན་ཡོད་པ་ནེ་ཕར་ལ་ང་ཏང་ལྷ་ཞིག་ཨིན་འགྲོ། མི་ཞིག་ཨིན་འགྲོ། ལྷ་མ་ཡིན་ཏེ་སྐྱེ་བ་ལེན་ན་འགྲོ། ཡ་ང་ཏང་ཏེ་ནེ་སེམས་ཅན་དུད་འགྲོ་སྣ་ཚོགས་ལ་སྐྱེ་བ་ལེན་ན་འགྲོ། ང་ཏང་ཚང་མ་སྡུག་བསྔལ་ཅན་ཞིག་ཨིན་ནོག་ཧ་ལ་ལེ། འོན་ཀྱང་ཏེ་ནེ་ཏེ་སྡུག་བསྔལ་ལི་ཏེ་ནེ་ཡང་ནེ་དམིགས་བསལ་ལི་ཏེ་ནེ་མི་ལུས་རིན་པོ་ཆེ་ཐོབ་ཅེས་པོ་མ་དཀགས་པོ་ཞིག་ཨིན་ནོག་ཧ་ལ་ལེ། ང་ཏང་མི་མང་ཀུན་ཏེ་ཙམ་ཡོན་ཏན་ཅན་མེད་ཅེས་པེ་ཇས་ཏེ་ང་ཏང་གུན་སྡུག་བསྔལ་ལི་ནོན་ཁན་བོ་རྒྱུས་མ་ཆ་ནོག། ཡང་སྡུག་བསྔལ་ལི་ནོན་ཁན་བོ་རྒྱུས་མ་ཆ་ན་ང་ཏང་བིང་ཅེས་སི་ཐབས་ལམ་བོ་ཀ་ནེ་བཙལ་ལེན་ཧ་ལ་ལེ། ཏེ་ན་ཕི་ཡ་ང་ཏི་ནང་ཆོས་དང་འབྲེལ་ཁན་ནི་མཁས་པ་ཨིན་འགྲོ། རིན་པོ་ཆེ་ལྷན་རྒྱས་དང་ཏེ་ན་ཙོགས་ལ་ང་ཏང་དགེ་འདུན་ལྷན་རྒྱས་དང་ཏེ་ནེ་ང་ཏང་དགེ་བཤེས་ལྷན་རྒྱས་དང་ཏེ་ནེ་རྒན་ལེ་བླ་མ་མཁས་པ་གུན་ནེ་མི་མང་མཁས་པ་གུན་ནེ་ཡང་ན་བུ་དིསྟ་ཕི་ལོ་སོ་ཕར་གུན་ནེ་ང་ཏང་ན་ཙམ་ཞིག་གསུང་ང་མི་རུག་གི། ང་ཏང་གུན་སྡུག་བསྔལ་ཞིག་ན་ཡོད་དེ་ནོག། ཆོས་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 ཧ་ལ་ཏེ་བོ་མོལ་ཏེ། ཏེ་ནེ་ཏེ་ན་ཙོགས་ལ་ང་ཏང་སངས་རྒྱས་ཁོང་རང་གསུང་ང་མཛད་དེ་ཡོད་ཀྱག་ལེ། ང་ཏང་སྡུག་བསྔལ་ཞིག་ན་ཡོད་དེ་ནོག་ཧ་ལ། འཁོར་བ་རིགས་དྲུག་སེམས་ཅན་ཞིག་ན་ཡོད་དེ་ནོག། ང་ཏང་གུན་སྐྱེས་པ་ནེ་ཕར་ལ་ཤི་ཅེས་ཤིག་ཡོད་ཀྱག། ང་ཏང་མི་རྟག་པ་ནོག། སྐད་ཅིག་སྐད་ཅིག་ནེ་འགྱུར་བ་ཡོང་ང་ནོག་ཟེར་ཏེ་ཡོད་ཀྱག་ཧ་ལ་ལེ། ཏེ་ནེ་ང་ཏང་འི་སྡུག་བསྔལ་ཞིག་ན་དང་པོ་ཏང་ང་ཏང་བདེན་པ་བཞི་བོའི་ནང་ནེ་དང་པོ་བོའི་ནང་ཏེ་ང་ཏང་སྡུག་བསྔལ་ཞིག་ན་འདུག་ཟེར་ཁན་བོ་ཏེ་ནེ་ཧ་གོ་གོ་ཤེས་པོ་མ་ཁག་ཅན་ཞིག་ནོག་སོང་ས་ལེ། ཏེ་ནེ་བདེན་པ་བཞི་བོའི་ནང་ནེ་ཁག་གཉིས་པ་བོ་ནི་ཏེ་ང་ཏང་ཀུན་འབྱུང་བདེན་པ། ཏེ་ང་ཏང་ཅི་ཞིག་འབྱུང་ང་ནང་མི་ཚེ་ན་ཏེ་བོ་ཅི་ཕི་ཡ་འབྱུང་སྟོག་ཟེར་ཁན་བོ་ང་ཏི་ལྟ་མེད་ད་ལེ། ཁོའི་ཀ་ནེ་འབྱུང་སྟོག་ཟེར་ཁན་བོ་ཁོའི་སོརས་བོ་ཧ་ལ་ལེ། ཏེ་ནེ་ཀུན་ཟེར་ན་འི་སྡུག་བསྔལ་གུན་འབྱུང་ཟེར་ན་ཀ་ནེ་འབྱུང་སྟོག་ཧ་ལ། ཁོ་ཀ་ནེ་ཡོང་སྟོག། ཁོའི་སོརས་བོ་ཀ་ནེ་འདུག་ཟེར་ཏེ་ཧ་ལ་ལེ། ཏེ་ནེ་འི་སྡུག་བསྔལ་གུན་ཀ་ནེ་འབྱུང་སྟོག་ཟེར་ན་ཏེ་ནེ་འི་སྡུག་བསྔལ་གུན་ནི་ང་ཏང་ཏེ་ནེ་ང་ཏི་ལ་ཡོད་ཁན་ནི་ལུས་པོ་མ་ཚད་ཏེ་ནེ་ང་ཏི་ལ་ཡོད་ཁན་ནི་རྒྱུ་ནོར་གུན་ནི་བཞག་སྟེ་འབྱུང་སྟོག་ལེ། ང་ཏི་ལ་ཡོད་ཁན་ནི་ལུས་པོའི་ད་ང་ཏང་གུན་ལ་ཏེ་ནེ་ང་ཟེར་ཁན་བོ་ཡོང་ཅ་ནོག་སོང་ས་ལེ། ང་ཐོབ་ཤིག་པ་ང་ཏང་ནང་གཞན་ཞིག་ཡོད་ན་ཏེ་ནེ་ང་ཐོབ་ན་ཁོ་མ་ཐོབ་ན་འགྲིག་པ། ཁོ་རང་འདུག་ག་ནོག་པ། ང་ཐོབ་ཤིག་པ་ངའི་ལ་ཡོད་ཅིག་པ་ཧ་ལ། ཏེ་བོ་རིགས་ས་མ་ནོག་ལེ། ཏེ་ནེ་ང་ང་ཟེར་ཤེས་པེ་བཞག་སྟེ་ང་ཏི་སེམས་པོ་ཨི་ཙམ་ཕྲ་མོ་གྱུར་ར་ནོག་གི། ང་ཏང་གུན་ལ་ངའི་ཕི་ཡ་མ་ནེ་བསམ་པ་བཏང་ཅེས་སི་ཁོ་རང་མ་ལབ་དོན་པོ་ཁོ་རང་ཡོད་མ་ནོག་སོང་ས་ལེ། ང་ཏི་ནང་ཏེ་ནེ་ང་ཏང་གུན་ནི་གཞན་ནང་སྤྱི་ཚོགས་སི་ནང་ཕུན་སུམ་ཚོགས་པ་ཁྱོང་ཅེས་སྤྱི་ཚོགས་སི་ཕི་ཡ་ཕན་ཐོགས་ཤིག་ཅོ་ཅེས་སི་ཁོའི་ནང་བསམ་པ་ཁོ་རང་འཁོར་ར་མ་ནོག། ཏེ་ཕི་ཡ་ཏེ་ང་ཏང་གུན་ནི་ཙིག་སེམས་པོ་ཆེན་མོ་ཅོས་ཏེ་ཏེ་ནེ་གཞན་ལ་ཙིག་བསམ་པ་བཏང་ཅེས་པོ་མ་ཁག་ཅན་ནོག་ཡ་ལེ། རང་ངི་སང་སྔོན་ལ་གཞན་བོར་ཅེས་པོ་ང་ཏང་ཚང་མའི་ཕི་ཡ་མ་དཀགས་པོ་ཞིག་ཨིན་ནོག། ང་ཨིན་འགྲོ་ཉ་ཨིན་འགྲོ་ཚང་མའི་ཕི་ཡ་ཏེ་ནེ་རང་བོ་མ་ཁག་ཅན་ཞིག་ཨིན་ནོག་ཧ་ལ་ལེ། འོན་ཀྱང་ཏེ་ནེ་ང་ཏང་ཏེ་ཙམ་རང་ཁག་ཅན་མི་བསམ་ཅེས་ཏེ་ནེ་ང་ཏང་གཞན་ནི་ཅ་ལག་རང་ངི་ཅ་ལག་སང་མ་རིན་ཆེ་བཏང་ཅེས་ཏེ་ཙོགས་བཏང་སྟེ་ང་ཏང་ཙིག་ཞིག་སྙོགས་ལ་ཁྱོང་གོ་ཤེས་པོ་མ་ཁག་ཅན་ཞིག་ཨིན་ནོག་ཧ་ལ་ལེ། ཏེ་ནེ་ཏེ་ནང་མ་ཚད་ཏེ་ནེ་ང་ཏི་ལ་ཡོད་ཁན་ནི་རྒྱུ་ནོར་ཅ་ལག་གུན་ནི་ཏེ་ནེ་ང་ཏང་གུན་ལ་ཆགས་པ་ཡིད་ཆེས་ཁོང་ཁྲོ་སྐྱེ་བཅུག་ག་ནོག་ལེ། ཏེ་ནེ་འི་ཆགས་པ་ཡིད་ཆེས་ཁོང་ཁྲོ་གུན་ཏེ་ནེ་ཙོགས་ང་རྒྱལ་གུན་ད་ང་ཏང་སྡིག་པའི་རྒྱུ་འོ་ནོག། སྡིག་པའི་གཙོ་འོ་ནོག། ཀ་བོའི་བཞག་སྟེ་ཏེ་ང་ཏང་སྡིག་པ་རྒྱས་སི་ནང་སོང་སྟེ་སྡུག་བསྔལ་ལི་ནང་ནེ་ད་རུང་ཨིན་ནང་མ་ཐར་ར་ནོག་ཧ་ལ་ལེ། ང་ཏང་གུན་ནི་ཏེ་ནེ་ཁག་དང་པོའི་ནང་སྡུག་བསྔལ་འདུག་ཟེར་ཁན་བོ་རྒྱུས་སོང་། ཁག་གཉིས་པའི་ནང་སྡུག་བསྔལ་ལི་རྒྱུ་བོ་ཅི་ནོག། སྡུག་བསྔལ་ཅི་ཕི་ཡ་ཡོངས་ཏེ་ནོག། ཅི་ཡ་མ་ཐར་ར་ནོག་ཟེར་ཁན་བོ་རྒྱུས་སོང་། གསུམ་པ་བོ་ནོག་ལེ་འགོག་པའི་བདེན་པ་ཧ་ལ། འགོག་པ་ཟེར་ན་འི་བོ་དགག་ཅེས་ to avoid ཞུ་ནོག་པ། ང་ཏི་ཨེ་ཝོའིཌ་ཅོ་ཅེས་ད་ཧ་ལ། འི་བོ་ང་ཏང་སྡུག་བསྔལ་ཞིག་འདུག་ཀ་ནེ་ཡོངས་ཏེ་ནོག་ཏེ་ཡང་རྒྱུས་སོང་། ད་དགག་གོ་ཤེས་པོ་མ་ཁག་ཅན་ཞིག་འདུག་ཟེར་ཏེ་ནོག་ཧ་ལ་ལེ། ཏེ་ནེ་ད་ཀ་ཟུག་ག་དགག་ཨིན་ཟེར་ན་ཏེ་ཁག་བཞི་པ་བོ་ཡང་ན་སྟིང་མཇུག་པོ་ཡོང་ང་ནོག། ཀ་བོ་ང་ཏི་ལམ་གྱི་བདེན་པ་ནོག། དགག་ག་ལ་ང་ཏང་གུན་ནི་དག་ས་ང་ཏི་ལ་ཡོད་ཁན་ནི་ང་རྒྱལ་ཏེ་ནེ་ཙོགས་ཁོང་ཁྲོ་ཆགས་པ་ཡིད་ཆེས་ཚང་མ་ང་ཏང་སྤང་གོས་ས་ལ་ལེ། བཏུལ་གོས་ས་ནོག་ཧ་ལ་ལེ། ད་ང་ཏང་གུན་ནི་ལམ་གྱི་བདེན་པའི་ཀ་ཞུ་ན་ཏེ་ནེ་ལམ་གྱི་བདེན་པ་ད་མ་ནེ་ཆེན་མོ་ནོག་ལེ། བསམ་པ་དེ་ནི་ཆེ་ཤོས་ཤིག་བཏང་དགོས་ཤེས་ཟེར་ནོག་ལེ། ང་ཏང་ཨེམ་ཊི་ནེས་ཞུ་ནོག་སོང་ས་ལེ། ལམ་གྱི་བདེན་པ་ད་ང་ཏང་ལམ་པོ་ཅི་ནོག་ཞུ་ན་དེ་ནི་སངས་རྒྱས་བཅོམ་ལྡན་འདས་དེ་ནི་ཁོང་རང་ངི་དེ་ནི་ཅི་དོང་རིག་མཛད་དེ་ཁོང་རང་མཛད་རྣམ་མཛད་དེ་དེ་ནི་ང་ཏང་ཁོང་རང་ངི་མཐོང་སྒོམ་མཛད་དེ་ཁོང་སངས་རྒྱས་ས་མཛད་དེ་ནོག་ལེ། ད་སངས་རྒྱས་ས་ཅིག་ནང་དེ་ཁོང་ནི་ང་ཏང་མི་མང་ཀུན་ལ་ཁོང་ཙོགས་ལ་དེ་ནི་བདེ་བ་ཅན་གྱི་ཞིང་ཁམས་མ་སླེབས་ཅེས་སི་ཕི་ཡ་དེ་ནི་ལམ་ཅིག་ས་ལ་མཛད་དེ་ཡོད་ཀྱག་ལེ། དེ་ལམ་གྱི་ཀ་འགྲུལ་དགོས་ཤེས་པོ་མ་ཁག་ཅན་ཅིག་ནོག་ཧ་ལ་ལེ། ལམ་གྱི་བདེན་པ་བོ་ཅི་ནོག་ཞུ་ན་དེ་ནི་ལམ་གྱི་བདེན་པ་བོ་ནི་དཀོན་མཆོག་གསུམ་མི་ནང་ནས་དེ་ནི་ཁག་གཉིས་པ་ཡང་ན་ཆོས་དགེ་འདུན་པོ་ཡིན་ནོག་ཧ་ལ་ལེ། ཆོས་དཀོན་མཆོག་པོ་ཡིན་ནོག་ཧ་ལ་ལེ། དེ་ནི་ཆོས་དཀོན་མཆོག་པོ་ང་ཏང་དགེ་འདུན་ངུན་ནས་ཅོ་ན་དེ་ང་ཏང་ངུན་ནང་དེ་ནི་དཀོན་མཆོག་གསུམ་ཡོད། དཀོན་མཆོག་གསུམ་མི་ནང་ནས་དེ་ནི་སངས་རྒྱས་དཀོན་མཆོག་ཡོད་ས་སླེབས་ཉན་ཅེས་ཤིག་ཡོད་དེ་ནོག་ཧ་ལ་ལེ། ད་ཆོས་ཅོ་ཅེས་གཅིག་པོ་མན་པ་དེ་ནི་ང་ཏང་ངུན་ནི་སེམས་པ་བཟང་པོ་ཡོང་དགོས་ཤེས། ང་ཏང་ངུན་ནི་སྤྱི་ཚོགས་སི་ཕི་ཡ་ཕུན་སུམ་ཚོགས་པ་ཁྱོང་ཅེས་ནང་དེ་ན་ཚོ་སྤྱི་ཚོགས་ལ་ཕན་ཅེས་ནང་གཞན་ལ་ཕན་ཅེས་སི་ཕི་ཡ་ཅི་དོང་རིག་ཅོ་ན་དེ་ནི་དེ་བོ་ང་ཏང་མ་དེ་ནི་བསོད་ནམས་ཅན་ནི་སྤེ་ར་ཞིག་ཡིན་ནོག་ཧ་ལ་ལེ། དེ་ནི་དེ་ན་ཚོ་ང་ཏི་བྱང་ཆུབ་སེམས་དཔའ་ཡོང་ཅེས་དེ་ནི་དེ་ན་ཚོ་ང་ཏང་ནི་ཆོས་སང་མཉམ་དུ་ཅོ་དགོས་ཤེས་པོ་མ་ཁག་ཅན་ཞིག་ཡིན་ནོག་སོང་ས་ལེ། དེ་ནི་ང་ཏང་ངུན་ནི་ད་འི་བདེན་པ་བཞི་བོའི་ནང་ནས་བདེན་པ་བཞི་བོ་ཞུ་བ་ཅིག་ནང་དེ་ངོ་སྤྲོད་པོ་ང་ཏང་ཅི་མཁྱེན་དགོས་ཤེས་པོ་ཁག་ཅན་ཞིག་ཡིན་ནོག་ཞུ་ན། དེ་ནི་གོ་མ་ཏང་དང་སྡུག་བསྔལ་ཞིག་ན་འདུག། དེ་ནི་སྡུག་བསྔལ་བོ་དེ་ནི་ང་ཏང་ཀ་ནས་ཡོངས་ཏེ་ནོག་ཟེར་མཁན་མང་རྒྱུས་ཆ་དགོས་ས་ལ་ལེ། དེ་ནི་སྡུག་བསྔལ་བོ་དགག་དགོས་ཤེས་པོ་ཙམ་ཞིག་ཁག་ཅན་ཡིན་ནོག། ཚང་མ་ཡིན་ནོག་པ། ང་ཏང་སུ་ཞིག་ཡིན་ནང་དེ་ནི་རང་སྡུག་བསྔལ་ཡིན་ནའང་སྡུག་བསྔལ་ཅིག་སོང་མེད་དེ་ནོག་ཧ་ལ་ལེ། རང་སྐྱིད་པོ་ཡོང་ཅེས་ཤིག་རང་ངི་སེམས་མ་བདེ་བ་ཐོབ་ཅེས་ཤིག་ཅན་ཅ་ང་ཏང་ཆ་ཡིན་ཡོད་དེ་ནོག། བདེ་བ་ཅན་གྱི་ཞིང་ཁམས་མ་ང་ཏང་ཚང་མ་ཆ་ཡིན་ཡོད་དེ་ནོག། འོན་ཀྱང་དེ་ནི་ང་ཏང་ངུན་དེ་ནི་ང་ཏང་ངུན་ནི་ན་དེ་ཁྱུད་རྩལ་བོ་ཡང་ན་ང་ཏི་ན་ང་ཏི་ང་ཏང་དེ་ཙམ་བྱང་ཆུབ་སེམས་དཔའ་མེད་ཅེས་པའི་བྱས་ཏེ་ང་ཏང་ངུན་ཆ་མ་ཐུབ་པ་ནོག་ལེ། དེ་ཕི་ཡ་དེ་ནི་ང་ཏང་ངུན་ནི་དག་ས་འི་ཁོང་ཁྲོ་ང་རྒྱལ་ཚང་མ་འགགས་ཏེ་དེ་ནི་འགོགས་ཏེ་ཧ་ལ་ཨེ་ཝོའིཌ་ཅོས་ཏེ་དེ་ནི་ང་ཏང་ངུན་དེ་བོའི་ཀ་ནི་ཅིག་ལམ་མི་བདེན་པའི་ཀ་འགྲུལ་ཅེས་ཡང་ན་ཆོས་དཀོན་མཆོག་གི་ཀ་འགྲུལ་ཏེ་དེ་ནི་ཅིག་ཤིག་ན་ང་ཏང་དེ་ནི་སངས་རྒྱས་སི་དེ་ནི་ང་ཏང་ཞིང་ཁམས་དེ་ནི་བདེ་བ་ཅན་གྱི་ཞིང་ཁམས་མི་ཕི་ཡ་གོམ་པ་ཞིག་སྤོ་ནང་དེ་ནི་དེ་བོ་ང་ཏི་ཕི་ཡ་མ་རྒྱ་ཆེན་མོ་ཞིག་ཡིན་ནོག་ལེ། དེ་ནི་དེ་ན་ཕི་ཡ་དེ་རིང་ནི་ཕར་ལ་དེ་ནི་ངས་ཡང་མི་མང་ཀུན་ལ་དེ་ན་བོ་ཞུ་བ་ཡིན། དེ་ང་ཏང་ངུན་ནི་ཙམ་ཐུབ་ཉན་ནང་རང་ངི་ཕི་ཡ་རང་བསམ་ཅེས་སོང་ས་ལེ། འོན་ཀྱང་དེ་ནི་དེ་ཙམ་ཅང་མང་པོ་མི་བསམ་ཅེས་ས་ལ་ཅིག་གཞན་ལའང་དེ་ནི་ཁག་ཅན་བཏང་ཅེས་ཁག་ཅན་ཅིག་རྩི་ཅེས་སོང་ས་ལེ། དེ་ནི་ད་ང་ཏི་དག་ས་ཆོ་འཕྲུལ་ཟླ་བ་དེ་ནི་ཚེས་པ་དང་པོ་དེ་ནི་ང་ཏང་ཆོ་འཕྲུལ་ཟླ་བའི་འགྲུལ་ལེ་ནང་ནོག་ཧ་ལ་ལེ། དེ་ནི་ཆོ་འཕྲུལ་ཟླ་བའི་ནང་ང་ཏང་མི་མང་ཚང་མས་ཙམ་ཐུབ་ཉན་ནང་ལ་བཟང་ཅོ་ནོག། དེ་ནི་ཆོ་འཕྲུལ་ཟླ་བ་གཅིག་པོ་མན་པ་དུས་རྒྱུན་དུ་དེ་ང་ཏང་ཡིན་ན་ཆོ་འཕྲུལ་ཟླ་བའི་ནང་ཅོ་མཁན་ཙོགས་ལ་བཟང་ཅོ་ཅེས་དེ་ན་ཟ་མ་ཎི་བསགས་ཅེས་སྐོར་ར་ཆ་ཅེས་ང་ཏང་གཞན་ཕན་ལྷག་བསམ་ཅན་ཅོ་ཅེས་དེ་ནི་ང་ཏང་ཤ་ཆང་དེ་ནི་འཁྲུལ་ངུན་མ་ཟ་ང་ཏང་ངུན་ནི་དེ་ཚང་མ་སྤངས་ཏེ་དེ་ནི་ང་ཏང་དང་པོ་སྲུངས་ཏེ་འཇུ་ཡ་ནོག་ལེ། དེ་ནི་དེ་ན་ཕི་ཡ་ང་ཏང་ངུན་ནི་འི་དང་པོ་ནི་དེ་ནི་ང་ཏང་མི་ཚེ་ཡི་གང་པོ་དེ་ནི་ཡོང་ཅེས་ཤ་ནི་དུས་སི་ཕི་ཡ་དེ་ནི་ང་ཏང་དང་པོ་ཙོགས་ལ་དེ་ནི་ང་ཏང་མི་ཚེ་བོ་སྲུངས་ཏེ་འདུག་དགོས་ཤེས་པོ་ཤ་ཆང་ངུན་མ་ཟ་མ་ཁག་ཅན་ཅིག་ཡིན་ནོག་ལེ། དེ་ནི་ང་རེ་བ་རག་ཡང་མི་མང་ཀུན་ལ་འི་གློག་བརྙན་ཆུང་ཆུང་བོའི་ཀ་ནས་ཕན་ཐོགས་མ་ཆེན་མོ་ཞིག་སླེབས་ཏེ་ཡོད་དོ། དེ་ནི་ཡང་མི་མང་ཀུན་སྐྱིད་པོ་ནང་མཉམ་པོ་ཕུན་སུམ་ཚོགས་པ་ནང་མཉམ་པོ་འདུག་ཅེས་སི་རེ་བ་ཡོད། ཇུ་ལེ།